ານລົງໄປໃຫ້ເຈົ້າຕຸ້ຍນຸ້ຍ ໄປຫຼິ້ນນຳເຈົ້າຕຸ້ຍນຸ້ຍ ໄປເກັບພາບບັນຍາກາດຄວາມໜ້າຮັກຂອງເພິ່ນ ໄດ້ມື້ລະເລັກລະໜ້ອຍພີ່ນ້ອງ ໃຊ້ເວລາວ່າງ ມື້ລະເລັກລະໜ້ອຍ ມາເກັບເອົາຄລິບວິດີໂອມາໃຫ້ພີ່ໃຫ້ນ້ອງເຮົາເບິ່ງ ເວລາພີ່ນ້ອງເຮົາແວະວຽນມາຫຼິ້ນນຳ ກະເພາະແກ້ເຫງົາຄາຍເຫງົາພີ່ນ້ອງ. ຕ່າງຄົນຕ່າງເປັນກຳລັງໃຈໃຫ້ກັນເນາະຄັບ ເດີນເຂົ້າມາເສັ້ນທາງນີ້ ໄປຄົນດຽວບໍ່ໄດ້ຄັບ ຊ່ອຍຍູ້ ຊ່ອຍດັນ ຊ່ອຍຜັກດັນກັນໄປພີ່ນ້ອງ ຈັບມືນຳກັນ ຜັກດັນກັນໄປພີ່ນ້ອງ. ຈຸດໝາຍຂອງທຸກຄົນກະຢູ່ຕົງປາຍທາງຄືກັນຄັບ ທຸກໆຄົນກະຫວັງ ທຸກໆຄົນກະມີຄວາມຫວັງຄັບ. ຜົມເຊື່ອຢ່າງໜຶ່ງວ່າບໍ່ມີໃຜທີ່ເຮັດໄດ້ເກັ່ງ ເຮັດໄດ້ດີເກີນກັນໄປດອກພີ່ນ້ອງ ຢູ່ທີ່ວ່າເຮົາຢູ່ໃນລະບົບຂອງເຂົາເຈົ້າບໍ່ ເຮົາທຳຖືກຕ້ອງບໍ່ ເກີດເຮົາບໍ່ເຮັດຜິດ ເຮົາບໍ່ແຫກກົດ ດຽວຈັກມື້ໜຶ່ງເພິ່ນກະດັນເຮົາເອງລະພີ່ນ້ອງ. ແຕ່ວ່າຕອນນີ້ເຮົາກະຕ່າງຄົນຕ່າງຊ່ອຍກັນດັນກັນໄປພີ່ນ້ອງ. ອຸ້ຍ ເປັນຫຍັງຄືຊິແລ່ນໄປຫາເຂົານະ? ເພິ່ນຢ້ານ ຫຼີກທາງໃຫ້ໂຕນັ້ນເສີຍພີ່ນ້ອງ ແລ່ນມາແຕ່ໄກໆ. ໂອ້ ວ່າແມ່ນຢ້ານຊິໄລ່ກັດເຂົາເສີຍໂຕນັ້ນ. ໂຕນີ້ເພິ່ນສີດຳອອກເທົາໆ ພີ່ນ້ອງ ຊິວ່າດຳແດງກະບໍ່ແມ່ນ ແຕ່ລະໂຕງາມໄປຄົນລະຢ່າງພີ່ນ້ອງ ໂຕນີ້ກະງາມໄປອີກຢ່າງໜຶ່ງ. ຫັ້ນ ເຂົາເຜີບໍ່ໄດ້ໄລ່ກັດເຂົາຊ້ຳ ຂ້າມຖິ່ນເຂົາມາກະເປັນແນວນີ້ແຫຼະພີ່ນ້ອງ ລອຍກັດກົ້ນເຂົາເສີຍ. ໂອ້ ນັກເລງແນວໃດອັນນີ້ ນັກເລງກະແຈບໍ? ຮະ? ນຶກວ່າຢ້ານເຂົາ ບໍ່ແມ່ນພີ່ນ້ອງ ລອຍໆໄປທາງຂ້າງ ບັດເຂົາເຜີແລ່ນກັດກົ້ນ. ຜົມກຳລັງຖ່າຍເອົາໂຕນັ້ນຢູ່ເມື່ອກີ້ ໂຕນັ້ນສີງາມເດ້ພີ່ນ້ອງ ໂຕນີ້ດຳ ດຳລ້ວນ ແຕ່ວ່າໂຕນັ້ນອອກດຳໆແດງໆ ດຳ ດຳນ້ຳຕານ. ໂຍນໄປພຸ້ນກະຍັງໄປຂວາງເຂົາໄວ້ຢູ່ ເອົາ ປັນກັນກິນ. ບາງຕົນບາງໂຕກະດື້ພີ່ນ້ອງ. ດຽວເອົາໄວ້ເຈີກັນໃໝ່ຄລິບວິດີໂອໜ້າພີ່ນ້ອງ. ຂອບຄຸນທຸກກຳລັງແຮງໃຈທີ່ແວະມາຢ້ຽມ. ດຽວມີໂອກາດຈັ່ງຊິພາແວະລົງໄປຫຼິ້ນນຳເຈົ້າຕຸ້ຍນຸ້ຍຢູ່ດ້ານລ່າງ. ຂໍໃຫ້ພະເຈົ້າຄຸ້ມຄອງຄັບ. ບາຍບາຍ.